ၶီႇလၢႆး မႃးၶိုၼ်းဢေႃႈ ၶိုၼ်းမႅၼ်ႈ။ ၼႅတ်ႈၼႆႉၵၼ်ၼေႃႈ။ ဢူဝ်း ၵႃႈသုၼ်ႇၼႆႉ ၶီႇလၢႆး ဢူဝ်ႇၶေႇ။ ၼႆႉ ၵူဝ်သၢမ်ၼႃႇ ၵူဝ်သၢမ်ယူႇၼႆႉ ယူႇႁေႃၼႃႈတႄႉၵၼ်ၼႆႉ ဢၢႆႈၶိူဝ်းမီးဝႃႈ။ မႃး ၵူဝ်သၢမ်ၼႆႉ မၼ်းလူဝ်ႇသွၼ်ၸႂ်မႃး။ မၼ်းထႄႉ မၼ်းထႄႉ ထႄႉမႃး ထႄႉမႃး။ မီးငိုၼ်းသိုဝ်ႉၵေႃႈ လႆႈယိပ်းပႆၸိူင်ႉပိူၼ်ႈၸၢင်ႈၼႃႇ။ ၼၼ်ႉၼႆႉ ထႄႉမႅၼ်ႈ ထႄႉမႅၼ်ႈ ထႄႉမႅၼ်ႈ။ ႁၢႆဢွၵ်ႇလႄႈမႃး။ ထႄႉမႅၼ်ႈ ထႄႉမႅၼ်ႈ ထႄႉမႅၼ်ႈ။ မႃးယဝ်ႉၽီ။ ယင်းဢႃႈ။ မိူၼ်ၼၼ်ၼႃႇ မီးၵေႃႈ ၸွမ်းၸႂ်မီးဢိတ်းၼေႃႈ ဝူင်းပၢႆၵေႃႈ သဵဝ်ႈပႃႇထူးၼႆႉလႄႈ ၶႃႈၶိုၼ်ႈၼင်ႇၸႃႉ ဢဝ်လႄႈ။ ၼႆႉၼေႃႈ။ သၶူပ်ႇၵေႃႈ ဢမ်ႇထိုင်ၼႄႇ။ သဵဝ်ႈ သၶူပ်ႇၵေႃႈ ဢမ်ႇထိုင် မၼ်းလွၵ်ႇလႆႈ။ ၼႆႉဢိူၺ်း မၼ်းဢမ်ႇၸူၼ်းၼႃႇ ၵေႃႈမႃးႁႃၵေႃႈ။ ဢေႃႈ ၼၼ်ႉ ယူႇတၢင်းၼၼ်ႉ ၵွႆးႁၼ် ၵႂႃႇတူၺ်းမႃး ယႃႇၼႆႉ သႅပ်ႇ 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 ဢဝ်ၼႆႉ ဢဝ်ပႆၼၼ်ႉ။ မီးတၢင်းလႂ်ထႅင်ႈႁႃႉ။ မီး 79 ယူႇၼေႃႈမႃး။ မီး 79 လီယဝ်ႉၼေႃႈ။ မီး 79 လႄႈ 79။ ဢူၺ်း သူမ်လႆႈဝႃႈ။ ဢေႃႈ သူမ်။ တေတၢႆဢႃႈ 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 ဢၢႆႈသီႇ တေတၢႆဢႃႈ။ ဢိူဝ်ႈ မႃး ဢႃႈ သုမ်ႇလီၼၼ်ႉၼႆႉ ၵဵမ်းၼႆႉ သူဢီႈၼႆႉ။ ၽႂ် မီးလဵဝ်။ ၽႂ်ယူႇၵႃႈလႂ်။ မီးၵႃႈသုၼ် M79 ဢၼ်ၼႆႉ။ M7 ဢိူဝ်ႈ မႃးတူၵ်းၼၼ်ႉၼႆႉ။ မီး M79 ဢႃႈ။ ၵႂႃႇဝႆႉမႂ်းယဝ်ႉ။ ဝႆႉၼႆႉ မီးၵဵပ်းသဵင် ၵဵပ်းသဵင်ၵေႃႈဢဝ်လႄႈ ဢဝ်လူး။ လိူဝ်ထႅင်ႈသွင်တူဝ် တေႃႇသွင်တူဝ်ၵေႃႈ ဢၢႆႈ M79 လိူဝ်လုၵ်ႈလဵဝ်။ ၶဝ်ႈဝူင်းမႃး။ ဢဝ်လူး။ မႂ်ႇ ဢိူဝ်ႈ မႂ်ႇ ဢိူဝ်ႈ မႂ်ႇ။ ဢၢႆႈ တၢင်းလင် တၢင်းလင်။ ဝႆႉ ၵႂႃႇၵဵပ်းၶွင်ဝႆႉ။ လႆႈၼေႃႈ ၼိုင်ႈတူဝ်ဢႃႈ။ ဢလူဝ်း သုတ်းလဵတ်ႈၼႃႇမေႃး လႆႈၵိၼ်ယင်းၼႃႇ။